ଭାଉଜ ପାଖରୁ ହାତ ଉଠେଇ ମାରି ପାରିଲୁ? ଆରେ ତାଙ୍କର ଅପରାଧଟା କଣ? ଅପରାଧଟା କଣ ଶୁଣିବୁ? ଶୁଣିବୁ କଣ? ନିଜ ଆଖିରେ ଦେଖିଲେ ବୁଝିପାରିବୁ ପରା। ଏ ଫଟୋଟା ଟିକେ ଭଲ ଭାବରେ ଦେଖ, ସବୁ ଜାଣିପାରିବୁ। आजिकली कंप्यूटर जुगर सबू किसी संभव मम्मी तुझे मिछर प्रमाण को नहीं भाऊज को परि सत्य र गुज्ज को तू अंधार भीतर लिखेला ओ हेला सुनो बाऊ कथा माने मो ताको क्षमा दे हम केबे भी ताको मारो घर करिबे कि ता आखिरे लुह देबेनी हेले मो ताको जाहा मागे भी से मते देई परिबो तो तमे शपथ करी निज विपद को डाकी आननी भाउज डाकी आननी छी मनोज सेमिति पण कोठी जननी जन्मभूमिस्य सर्वतोपि गरी आसी देखो मनोज मां के संतान को राम ओडी चिंता करनी गौ जाने हमर निश्चय कथा मंगल थियो मो मनोज को मुड़ छी नियम करे कहछि को आपण जाने मो आपण को निश्चय देबी सोणु राकेश तो भीषण खराब डाक्तर कहते रक्त दरकार
ତମେ ଜାଣିନ ଶ୍ରାବଣୀ, ରାକେଶ ଆଉ ମୁଁ ପିଲାଦିନେ ଦୁହେଁ ଦୁହେଁକୁ ଦଣ୍ଡେ ଛାଡ଼ିକି ରହିପାରୁନଥିଲୁ। ଆଉ ଆଜି ସେ ଡାକ୍ତରଖାନା ପଡ଼ି ଛଟପଟ ହେଉଛି। ମୁଁ ଏଠି ବାସ ରାତିକେ କାଟିବି କେମିତି? ତା ଛଡ଼ା ତା ରକ୍ତକୁ ମୋ ରକ୍ତ ମିଶି ଯାଉଛି। ମୁଁ ଯଦି ତାକୁ ରକ୍ତ ନ ଦିଏ ସେ ଆଉ ବଞ୍ଚିବନି। ତାହେଲେ ଠିକ ଅଛି, ତମେ ଏଠି ଅପେକ୍ଷା କର, ମୁଁ ସାଙ୍ଗେ ସାଙ୍ଗେ ମନୋଜକୁ ଡାକିବି। ମନୋଜ! ନାଇଁ ଶ୍ରାବଣୀ, ତମେ ସେମାନଙ୍କୁ ଏ କଥା କୁହନି, କାରଣ ମୋ ବୋଉ ଜାଣିଲେ ମତେ ରକ୍ତ ଦେବାକୁ ପଠେଇବନି। ତମକୁ ମୁଁ ହାତ ଯୋଡୁଛି ଶ୍ରାବଣୀ, ତମେ ଏ କଥା କାହାକୁ କହିବନି। ମୁଁ ସାଙ୍ଗେ ସାଙ୍ଗେ ଫେରି ଆସିବି। ମୁଁ ଆସୁଛି ଶ୍ରାବଣୀ, ମୁଁ ଆସୁଛି। ହଁ, କବାଟଟା ବନ୍ଦ କରିଦେଇଥିବ। ଆଜି ହେଉଛି ମୋ ବାସ ରାତି।